ວ່າຊິຢູ່ໄຮ່ຢູ່ນາ ແບບນີ້ ນອນໄຮ່ນອນນາ ຢູ່ໃນໝູ່ບ້ານນີ້ ງຽບ. ໄປນອນທີ່ໄຮ່ນາ. ມີບ້ານ ປູກບ້ານຫຼັງໃຫຍ່ ແຕ່ວ່າບໍ່ຢູ່. ເພາະອະໄລ ມັນຮ້ອນ ຫຼືວ່າ ເຂົາໄປທຳນາ ທຳເຜົາຖ່ານເນາະ ສາວມຸກ. ໄປແລ້ວກໍແບບວ່າມັນຢູ່ນາ ມັນກໍຊິສະດວກສະບາຍກວ່າເນາະ ແບບວ່າລ້ຽງເປັດລ້ຽງໄກ່ນັ້ນນີ້ ມັນກໍອັນນັ້ນກວ່າ. ຮູ້ສຶກວ່າຖ້າ 3-4 ປີຄືນຫຼັງນີ້ເນາະ. ຄັນຢູ່ຕາມໃນໝູ່ບ້ານນີ້ ເປັນຕາຢ້ານ. ຄືພີ່ນະເດດກິນລົດຈັກກັນເນາະ ປະມານ ມັນບໍ່ມີຄົນຢູ່ເລີຍເນາະ. ເຂົາເຈົ້າກຳລັງກຽມ ແບບຄືຈັ່ງເຮືອນລູກຫັ້ນແຫຼະ ຢູ່ເຮືອນກັນ ບ້ານກັນຫຼັງໃຫຍ່ຫັ້ນ ແຕ່ວ່າໄປພາກັນໄປຢູ່ນາພຸ້ນເລີຍ. ບ້ານກໍໃສ່ກຸນແຈໄວ້ ໄດ້ ບໍ່ເປັນຫຍັງ ທີ່ເຂົາເຈົ້າບໍ່ເຫັນນາ ເຂົາເຈົ້າຂຸດອອກມາເລີຍນະ ເຂົາເຈົ້າ ໄດ້ປະມານ 2 ປີ. ນີ້ຂີ່ລົດມາຖ້າກັນ. ໂດຍ ສະບາຍດີເດີ FC ເບິດສູ່ຜູ້ສູ່ຄົນ ບໍ່ວ່າຊິຢູ່ພາຍໃນ ແລະ ກໍຕ່າງປະເທດ ແມ່ສາວຫວັງກໍຍິນດີຕ້ອນຮັບເຂົ້າສູ່ຊ່ອງແມ່ສາວຫວັງ Channel. ເບິ່ງໃຫ້ເຂົາກິນສົ້ມນະ ເດີ ກິນກໍໄມ່ຮູ້ ຕິດຢາ ໄມ່ຮູ້ເຂົາມີຢາກິນວ່າ. ເພິ່ນບໍ່ສະບາຍບໍ່ ສາວມຸກ? ໃຫ້ກັບມາ ພໍ່ເອົາຢາມາແຕ່ໄວ້ທີ່ບ້ານ. ສະບາຍບໍ່ທາງແມ່? ເປັນໄຂ້ໃຊ່ໄໝ? ກະເພາະ. ເຈົ້າໄດ້ກິນຢາບໍ່? ຖາມມາດູ. ກິນຢາແລ້ວບໍ່ແມ່? ກິນແລ້ວ. ກິນຢາມື້ເຊົ້ານີ້. ຢາອະໄລອະ? ເອົາມາຈາກໄຫນ? ຢາເພິ່ນເອົາມາແຕ່ມຸກຫັ້ນເດ້. ອໍ ເປັນ ບໍ່ແມ່ນຢາດີໄຂ້ບໍ່ແມ່? ເປັນຢາ ຢາທີ່ເປັນໄຂ້ນີ້ນະ. ຢາດີໄຂ້ຍັງບໍ່ໄດ້ກິນ. ຍັງບໍ່ທັນກິນ. ຕ້ອງກິນຢາໄຂ້ດ້ວຍ. ມີຢາໄຂ້ໄໝ? ຊື້ຢູ່ຫາກ ແຕ່ວ່າບໍ່ກິນນະ ກິນແລ້ວກະໃສ່ປາກແລ້ວກະຄາຍ. ມີຢູ່ໄໝ? ເອົາມາໃຫ້ພໍ່ດູ. ມີບໍ່? ເອົາມາ. ຢາໄຂ້ອະ ມີໄໝ? ດູດິ ເອົາມາໃຫ້ພໍ່ດູດິ. ເນາະ ບາງ ທີມັນຕ້ອງກິນ ເພາະວ່າມັນໄມ່ກ່ຽວກັບສະໝອງ ເນາະ. ຫຼືວ່າແຕ່ກ່ອນນີ້ເຮົາລົງມາແລ້ວເພິ່ນຊິຍິ້ມເບາະ? ແຕ່ວ່າມື້ນີ້ເພິ່ນຮູ້ສຶກວ່າອາການເພິ່ນກະບໍ່ຄ່ອຍດີປານໃດ. ສະບາຍ. ໂດຍ ສະບາຍດີ. ສະບາຍດີທາງຄຸນພໍ່ນຳເນາະ. ຄຸນພີ່ນະເດດ ທາງພີ່ ຄຸນນ້ອຍຢູ່ລົດພຸ້ນ. ໄດ້ເອົາອັນນີ້ຂຶ້ນມານັ່ງເທິງພີ້ໄດ້ບໍ່ແມ່? ສະບາຍດີເດີ ທາງແມ່ນ້ອງຊາຍເນາະ. ແລ້ວຂຶ້ນມານັ່ງພີ້ ໄດ້ ຂຶ້ນມານັ່ງພີ້ກໍໄດ້ແມ່ ຂຶ້ນມານັ່ງເທິງພີ້ກໍໄດ້. ພໍດີພາເພິ່ນຂຶ້ນນັ່ງນຳເລີຍຕິ. ນີ້ກໍໄປນັ່ງເທິງກໍໄດ້ເນາະ. ເປັນໄຂ້ແລ້ວກໍບໍ່ກິນເຂົ້ານີ້. ພໍເພິ່ນເບິ່ງກ່ອນເນາະ ຢາ ອັນນີ້ຄືແມ່ໄປຊື້ຢາດີໄຂ້ບໍ່ນີ້ນະ? ຢາດີໄຂ້. ຄິດຊື່ ຊາລາ ຊາລາຍັງຢູ່ນີ້ ຊາລາ. ເອົາເນີ້ຍ ໃຫ້ກິນເມັດໜຶ່ງນະ ໃຫ້ກິນເຊົ້າ ກາງວັນ ເຢັນ ກິນຄູ່ກັບຢາໝໍໄດ້ ໄມ່ເປັນໄລ. ກິນກັບອັນນັ້ນບໍ່? ກິນກັບອັນຢາໝໍ. ໃຊ່ໆ ກິນໄດ້ ໄມ່ເປັນໄລ ໄມ່ກ່ຽວກັນ. ໄອ້ຢາໝໍນັ້ນກໍຮັກສາສະໝອງໄປ ແຕ່ຢານີ້ກໍແກ້ໄຂ້ໄປ ໄມ່ງັ້ນດຽວນ້ອງມັນໄຂ້ມັນຂຶ້ນສູງ. ແລ້ວຖ້າຕົງນີ້ສາມເມັດນີ້ໝົດ ກໍອັນນີ້ກໍໃຊ່ ພາລາເໝືອນກັນ ແຕ່ທີນີ້ ແມ່ກິນຕົວນີ້ ທີ່ແມ່ກິນເຫຼີ? ແມ່ກິນ. ແມ່ກໍເປັນໄຂ້ບໍ່? ເອົາ ເປັນໄຂ້ປະສົມເລີຍບໍ່? ແມ່ ທັງແມ່ທັງລູກເລີຍ. ແມ່ໄຂ້ແດ່ແລ້ວ ພັດລູກໄຂ້ຕໍ່. ອໍ ແຕ່ມີນ້ຳມູກໄໝ? ມີ ພໍມີນ້ຳມູກໃຊ່ໄໝ? ຖ້າມີນ້ຳມູກກໍກິນໄດ້. ແມ່ນ. ແຕ່ຖ້າປວດ ຖ້າມີໄຂ້ຕົວຮ້ອນຢ່າງດຽວກໍກິນພາລາຢ່າງດຽວ. ຕ້ອງສາ ປິ່ນມາພີ້. ຖ້າມີນ້ຳມູກດ້ວຍກໍ ປິ່ນມາພີ້ຢູ່. ໂອ້ຍ ໜາ ປິ່ນໜ້າພີ້. ຂຶ້ນມາ ປິ່ນມາພີ້ນະ. ໂອ້ຍ ຂຶ້ນມາລູກ. ຂຶ້ນມານີ້ລູກ ຂຶ້ນມານັ່ງນີ້. ຖອດນ້ອງຊາເກີບ. ຂຶ້ນມານີ້. ອີ່ລະລຶດກໍມາ. ສະບາຍດີເດີຄ່ະ. ຂະຫຍັບເຂົ້າມາອີກ ຂະຫຍັບເຂົ້າມາອີກ ແມ່ ແມ່ຂະຫຍັບ. ຫຍັບມາອີກ. ສະຫວັດດີຄັບ. ຫຍັບມາອີກ. ນີ້ເມື່ອກ່ອນເດີ ເມື່ອກ່ອນເດີນໄມ່ໄດ້ນະ ເມື່ອກ່ອນເດີນລຳບາກ ນີ້ດີຂຶ້ນເຍອະ ແຕ່ໄມ່ຄ່ອຍ ເຂົາໄມ່ໄວ້ໃຈໃຜ ໄວ້ໃຈແມ່. ຂະໜົມ. ນີ້ດຽວໃຫ້ເອົາໝາກກ້ຽງໃຫ້ກິນ. ແຕ່ມັນກິນໝາກກ້ຽງເນາະ. ເປັນໄຂ້ແລ້ວກໍບໍ່ຢາກເຮົາສັງ ເອົາຫຍັງໃຫ້ກໍແພງ. ໝາກກ້ຽງບໍ່ເຜັດ. ກິນໄດ້. ປາກຢູ່ບໍ່ແມ່? ປາກຢູ່. ມັກນຳຄົນອື່ນເພິ່ນຊິບໍ່ປາກເນາະ ປາກນຳແມ່ຜູ້ດຽວ. ໂດຍ. ເອົານີ້ອ່ະ. ກິນຢູ່ໝາກກ້ຽງນະ ກິນ ແກະໃຫ້ ແກະໃຫ້ແມ່. ນັ່ງ ນັ່ງດີໆ ລູກ. ນັ່ງດີ ເອີ. ນັ່ງລົງ. ດຽວແກະໝາກກ້ຽງໃຫ້. ຫຍັບອີກລູກ. ເອີ ໂຕເພິ່ນຍັງຮ້ອນຜ່ານ. ເປັນໄຂ້ໄດ້ຈັກມື້ແລ້ວນະ? ເປັນມື້ວານ. ໂອ້. ເອີ. ພາລາ. ດຽວໃຫ້ພາລາໃຫ້ນ້ອງນີ້ກິນຄູ່ຢາໝໍ ແຕ່ຂອງແມ່ ຂອງແມ່ນີ້ຖ້າມີນ້ຳມູກກໍກິນເນີ້ຍນະ ອັນນີ້ມັນມີຢາລົດນ້ຳມູກຢູ່ໃນນີ້ ແຕ່ພາລາມັນໄມ່ມີຢາລົດນ້ຳມູກ. ໂດຍ ຢາທີ່ຄາຍຮ້ອນ. ແກ້ໄຂ້ ແກ້ໄຂ້. ແກ້ໄຂ້ ພາລາ ມີຊາລາກັບພາລາ. ເອົາວ່າໃຫ້ໄດ້ຈັກກ່ອງເພິ່ນ. ອັນນີ້ກໍ ແຕ່ອັນນີ້ເດຄອນເຈນນີ້ມັນມີຢາລົດນ້ຳມູກນະ. ແມ່ຈະໃຫ້ແມ່ກິນ. ແມ່ກໍບໍ່ສະບາຍ. ແມ່ກິນ. ແມ່ກໍບໍ່ສະບາຍເນາະ. ສີ່ຫ້າມື້ແລ້ວກໍໄຄແນ່ແລ້ວແມ່ນະ. ແມ່ນະເບົາກວ່າໂຕແລ້ວ. ຄັບ. ຍັງລູກ. ກໍເອົາລູກໄປມາ ຢານັ້ນນະ ເອົາມາໃຫ້ເຂົາຢ່າງລະ ອັນນີ້ສັກສອງແຜງກໍໄດ້ນະ. ໄດ້ຈ້ະ. ກິນຟຣີນີ້ ແລ້ວກໍພາລາສັກແຜງ ໃຫ້ເຂົາຕິດບ້ານ. ສະບາຍດີກ່ອນເທື່ອໜຶ່ງເດີ. ໂດຍ ສະບາຍດີ. ໂດຍ ຊິມເບິ່ງດູ ໝາກກ້ຽງນະ ແຊບເດ້ນະ. ມາຖາມທີ່ບ້ານເຮົາ. ໝາກກ້ຽງ ໝາກກ້ຽງປະເທດໄທນະ. ເອີ ກ້ຽງມາແຕ່ໄກເນາະ. ມາແຕ່ ແຊບ ມາແຕ່. ລອງຢູ່ຄ່ະ. ໂອ້ ກິນເນາະ. ແຊບ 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 ແຊບໄດ໋ ແຊບ ລອງເບິ່ງ. ບໍ່ ແບບວ່າຄົນຫຼາຍເນາະ ເພິ່ນອາຍ. ເພິ່ນອາຍເນາະ. ຄົນຫຼາຍ ເພິ່ນອາຍບໍ່ແມ່? ກໍຍັງບໍ່. ໄມ່ເປັນໄລ ດຽວ ດຽວ ອ່ະ ກິນເບິ່ງດູ ນີ້ຫວານນະ. ອ່ະ ຊິມເບິ່ງ ຊິມ ອ້າຍ ຫົວຢູ່ ຍິ້ມ. ແຕ່ເພິ່ນບໍ່ກິນເນາະ. ອ່ະ ກິນ. ລອງເບິ່ງຢູ່ ລອງເບິ່ງຢູ່. ຢຳເອົາ. ກິນໃຫ້ເບິ່ງໜ້ອຍ. ເອີ ທານໃຫ້ ຕ້ອງໃຫ້ພໍ່ເບິ່ງໜ້ອຍ. ອ່ະ ກິນໃຫ້ພໍ່ເບິ່ງ. ແກງຫົວ. ມີຂະໜົມແລ້ວ. ມາຢ້ຽມຫາກໍມາມື້ນີ້ບໍ່? ຫາກໍມາມື້ນີ້ ພາເພິ່ນມາເບິ່ງ. ເພິ່ນຢູ່ໃສນະ? ອໍ ພໍ່ຢູ່ທາງຝັ່ງໄທ ຢູ່ລາດບຸລີ. ໂດຍ. ອັນນີ້ກໍເປັນຜູ້ໃຫຍ່ທີ່ວ່າຊ່ອຍເຂົ້າມາຄືກັນນີ້ ຊ່ອຍທາງພາສາ. ອັນຜູ້ອັນຊ່ອຍຕອນກ່ອນນັ້ນບໍ່? ແມ່ນ. ເປັນເງິນເປັນໝື່ນບາດບໍ່? ອໍ ບໍ່ແມ່ນບໍ່? ບໍ່ແມ່ນ ຊ່ອຍອັນ ພວກຂອງຫວານ ແລ້ວກໍເປັນເງິນແດ່. ນີ້ກໍພາເພິ່ນມາຫາ ແລ້ວກໍຄິດວ່າຊິມາຫານ້ອງມະນາວນຳ ແຕ່ວ່ານ້ອງມະນາວບໍ່ຢູ່ ໄປໄທ. ໄປແຕ່ວານ ແຕ່ຊືນ. ກໍເລີຍພໍ້ແຕ່ນ້ອງສາວເພິ່ນເນາະ ພໍ່ແມ່ພີ່ນ້ອງ. ແລ້ວເພິ່ນໄດ້ໄປຕໍ່ຢາມາແລ້ວບໍ່ຊັ້ນ? ຕໍ່ມາແລ້ວ. ໂອ້ ປະມານ ແບບນີ້ຍັງອາຍນະ. ຢາໝໍໃຫ້ກິນເຊົ້າກິນເຢັນໃຊ່ໄໝ? ແຕ່ພາລາໃຫ້ກິນ ໃຫ້ກິນສາມເວລາເລີຍນະ ເຊົ້າ. ກິນມາໃສ່ກ່ອງທີ່ຢູ່ເນາະ. ກິນ ກິນໄປ. ກິນນະ ພິກລະ. ເອີ. ໂອ້ຍ ໜ້າ ເພາະວ່າມາຫຼາຍຄົນແລ້ວເພິ່ນກະເຂີນໆ ອາຍ. ເພິ່ນເຂີນເນາະ. ແຕ່ກ່ອນ ກ່ອນຍັງເດັກເນາະ ເຮົາບໍ່ ຍ່າງບໍ່ໄດ້ເລີຍແຕ່ກ່ອນ. ອາຍກ້ອງເລີຍທີ່ແຕ່ກ່ອນ ເປັນກ້ອງຊັ້ນຄືອວຍປັບອວຍປັບເລີຍ. ແຕ່ດຽວນີ້ໄຄແນ່ເນາະ. ຍ່າງໄດ້ແລ້ວ. ຍ່າງໄດ້. ໂອ້ ແຕ່ກ່ອນນະ ເບິ່ງສະພາບນີ້ຄິດວ່າຊິບໍ່ເປັນແບບນີ້ເດ້ ພີ່ນະເດດ ເພາະວ່າໄປຫານັ້ນ ພຽງແຕ່ແບບວ່າຊິປະຄອງຕົວເອງກໍຍັງທັງຍາກແລ້ວ. ຍັງລົ້ມເນາະ. ແມ່ນ ຊິກິນເຂົ້າໃສ່ປາກເຈົ້າຂອງນີ້ກໍຍັງຍາກໄດ໋. ແຕ່ດຽວນີ້ຫັ້ນ ເມື່ອກ່ອນດູຄລິບແລກໆນະ ແມ່ຕ້ອງຄອຍຈູງລຸກຂຶ້ນ ແລ້ວກໍສັ່ນມື ທີ່ມືສັ່ນນ້ອຍມາກ. ແຕ່ກີ້ປາກເພິ່ນກໍສັ່ນເດ້ ເປັນໄປເນາະ. ຮູ້ຈັກກິນຂ້າວເອງແລ້ວ ແມ່ນ ໃຊ່ໄໝ? ຢາກນອນໄປຈັກ. ມີຄົນມາຫາຢູ່ບໍ່? ມີໃຜ? ຍັງບໍ່ມີໃຜມາ. ເພິ່ນຂາຍແຕ່ຕະຫຼາດນັດແຕ່ມື້ເຊົ້າ. ໂອ້ ໄປຕະຫຼາດນັດບໍ່? ດຽວນີ້ກິນເຂົ້າກິນນ້ຳ ເພິ່ນກິນໄດ້ເອງເລີຍບໍ່? ກິນໄດ້ເອງ ຄັນວ່າ ບໍ່ມີໂຕດ. ເຂົ້າກັບຫຍັງມື້ນີ້ ຖາມເນາະ. ໄດ້ຫຍັງກິນມື້ນີ້? ກໍຄືກັບຄົນອື່ນນີ້ເພິ່ນຊິບໍ່ເວົ້າ. ເພິ່ນບໍ່ເວົ້ານຳເລີຍເນາະ. ເວົ້າແຕ່ກັບແມ່ຜູ້ດຽວ. ກັບແມ່. ອໍ ສະແມ່ນມາ ແລ້ວກໍພໍ່ໄດ້ເວົ້າບໍ່? ພໍ່ກໍຍັງບໍ່ໄດ້ເວົ້າ. ເພາະວ່າທາງເພິ່ນຊິ ບາງທີເຂົາກໍຍິ້ມ ບາງທີ ເຂົາຍິ້ມຜູ້ດຽວ. ເພາະວ່າທາງເພິ່ນນີ້ຊິເວົ້າແຕ່ກັບແມ່ ກັບພໍ່ນີ້ກໍບໍ່ເວົ້າ. ແລ້ວແມ່ຮູ້ໄດ້ໄງວ່າເຂົາເປັນໄຂ້ ເຂົາບອກອະ? ໄຂ້ ເນີ້ຍ ເປັນໄຂ້ ຕົວຮ້ອນ ຮ້ອນເດ້ ເປັນໄຂ້ແລ້ວບໍ່ຢາກເຂົ້າ ເພິ່ນເປັນຫວັດເດ້. ເປັນຫວັດດ້ວຍເຫລອ? ເປັນຫວັດ ເພິ່ນໄອ. ອໍ ມີໄອດ້ວຍ. ໄອ. ທາງຜູ້ໃຫຍ່ເພິ່ນເຫັນວ່າຫຼາຍຄົນຈະຊ່ອຍກັນ. ເອົາຢາແກ້ໄອໄອ້ນັ້ນນະ ມາໃຫ້ຂວດ. ແລ້ວຢູ່ບ້ານໄດ້ກິນຢາບໍ່ຄັບ? ມີຢາກິນບໍ່? ຢານະ ກໍມີຢານີ້ ມີກໍຕ້ອງໄດ້ຊື້. ຢາໄຂ້ ຢາແມ່. ແມ່ກໍກິນເນີ້ຍ. ອໍ ນີ້ກິນຢູ່. ຢາມາ ແມ່ໄດ້ກິນຍັງແຕ່ຢ່າງລະເມັດ. ນີ້ກໍໃກ້ຈະໝົດແລ້ວ ກໍເລີຍ ດຽວຢູ່ໃຫ້ນ້ອງບູດາມາໃຫ້ ເພາະວ່າເອົາມາຫຼາຍ. ເພາະວ່າທາງພໍ່ເພິ່ນເອົາມາໃຫ້ພຽບເລີຍ ກໍເລີຍບໍ່ຮູ້ວ່າບໍ່ໄດ້ຕິດລົດມາ. ບໍ່ຮູ້ໄງ ຈະໄດ້ຕິດລົດມາ. ນີ້ກໍຍັງພໍກິນໄດ້ຢູ່ມື້ ໄດ້ຢູ່ ດຽວໃຫ້ນ້ອງບູດາມາໃຫ້. ມີເງິນມື້ດຽວ ໃນອີກມື້ໜຶ່ງດຽວຄ່ອຍມາໃຫ້. ດຽວເອົາພວກເຮົາໄປ ດຽວເຂົາກໍກິນນະ ໃຫ້ແມ່ເອົາຜັກກ້ຽງໃຫ້ກິນ ມັນຈະທຳໃຫ້ຢາກປາກຢາກອາຫານອະໄລບ້າງ. ຜັກກ້ຽງອະແຊບ. ນີ້ກໍແຊບ. ຜັກກ້ຽງແຊບ. ນີ້ດ້ວຍ. ໂອ້ຍ ໜາວທີ່ສຸດ. ເປັນຍາດຜົມບໍ່? ໃຫ້ເຂົາໄປນອນ. ດຽວພັກຜ່ອນເນາະ. ໄປຢູ່ຝັ່ງນີ້ບໍ່? ເຂົ້າກັນເນາະ ພໍ່ແມ່ພີ່ນ້ອງ ກະເປັນເງິນທາງພໍ່ຮັກ ທາງພໍ່ນີ້ແຫຼະ ພໍ່ແມ່ພີ່ນ້ອງເນາະ ເພິ່ນກະໄດ້ໃຫ້ເງິນໄວ້ໃຫ້ທາງແມ່ນ້ອງສາ ເພິ່ນກະໄວ້ຊື້ຫືດຊື້ຢາເນາະ ເປັນຈຳນວນເງິນກະ 1,000 ບາດ ເປັນເງິນເປັນກີບ 650,000 ກີບເນາະ. ທາງສາວມຸກດາກໍຊິໄດ້ມອບໄປໃຫ້ແມ່ເພິ່ນເລີຍເນາະ ເອົາໄວ້ໃຊ້ພາກສ່ວນທີ່ວ່າຈຳເປັນເນາະ ຊື້ຫືດຊື້ຢາ ເພາະວ່າຕອນນີ້ກໍນ້ອງເພິ່ນກໍບໍ່ສະບາຍ ທາງແມ່ກໍບໍ່ສະບາຍເນາະ. ແມ່ໄດ້ເປັນ ໄຂ້ແດ່ແມ່. ໄຂ້ແດ່ແລ້ວບໍ່? ເປັນໄດ້ຈັກມື້ແລ້ວແມ່ນະ? ເປັນແຕ່ເຫິງນະ ເຫິງເຕີບເລີຍ. ອໍ ເຂົ້ານ້ຳຫວ່າງຫັ້ນກໍ ບໍ່ ຢູ່ໃກ້ກັນນຳກໍເລີຍ ແມ່ນໆ ໄຂ້ ບໍ່ຫາຍງ່າຍ. ຕິດ ແມ່ເປັນ ເພາະວ່າຖ້າເກີດຄົນໜຶ່ງຫາຍ ແລ້ວກໍຮັບອີກຄົນໜຶ່ງມາເงี้ຍ ມັນຈະບໍ່ຢູ່ກັນ. ມັນເປັນໄຂ້ຫຍັງຄັບພີ່? ໄຂ້ແບບນີ້ແຫຼະ ໄຂ້ອາກາດນີ້ແຫຼະ. ອໍ ອາກາດປ່ຽນບໍ່? ແມ່ນ ເນາະ. ເພາະວ່າມີນ້ຳມູກໃຊ່ໄໝ? ອາກາດ ມັນເຮັດໃຫ້ແບບຕິດກັນເນາະ. ແມ່ນ. ແລ້ວອັນເວລາເພິ່ນໄປຕະຫຼາດຕະລີນີ້ ເພິ່ນອັນແບບຊື້ເງິນຊື້ຫຍັງເປັນຢູ່ບໍ່? ຍັງບໍ່ໄດ້ຊື້ຫຍັງ. ໂອ້ ແບບວ່າແບບຢາກໄດ້ຫຍັງເດ້? ຢາກໄດ້ກໍຢາກໄດ້ຊື້ແລ້ວ ຍັງຊື້ບໍ່ເປັນ. ໂອ້ ໃຫ້ເພິ່ນຢູ່ ສົມມຸດເພິ່ນເອົາບໍ່? ໃຫ້ເພິ່ນລອງເບິ່ງຢູ່ເນາະ ເພິ່ນເອົາຢູ່. ໃບຫຍັງລະ ຖາມເພິ່ນຈັກຢູ່ບໍ່? ຈັກວ່ານີ້ໃບຫຍັງ? ຫັນຂ້າງເລີຍ ບໍ່ຮູ້ເລີຍ. ແຕ່ເພິ່ນຍິ້ມນະ. ພໍ່ແມ່ພີ່ນ້ອງ ດຽວເອົາເງິນສ່ວນນີ້ໄວ້ໃຫ້ທາງແມ່ເພິ່ນເລີຍເນາະ ໄວ້ໃຊ້ຈ່າຍພາກສ່ວນທີ່ຈຳເປັນເນາະ. ເອົາເດີແມ່ເດີເນາະ ເປັນຈຳນວນເງິນກະ 1,000 ບາດ ພໍ່ແມ່ພີ່ນ້ອງ ແຕ່ວ່າເປັນກີບມາ ແລກກີບມາໃຫ້ເລີຍເນາະ. ໂອ້ ທາງພໍ່ນີ້ ທາງພໍ່ຮັກເລີຍ. ໂດຍ ໃຫ້ທາງແມ່ຂອບບຸນຂອບຄຸນທາງພໍ່ເນາະ. ຂອບໃຈເດີພໍ່. ໂອ້ ບໍ່ຫາເງິນຫາຄຳກໍໃຫ້ລ່ຳໃຫ້ລວຍ ໃຫ້ຢູ່ດີມີແຮງ ສຸຂະພາບເຂັ້ມແຂງ. ຂໍໃຫ້ຫາເງິນກໍໃຫ້ໄດ້ຫຼາຍໆ ໃຊ້ຈ່າຍເບິດຫັ້ນແຫຼະ. ພໍ່ໃຫຍ່ກໍຂໍພະເຈົ້າໃຫຍ່ນັ້ນຊ່ວຍພວກລູກ ຊ່ວຍເບິດທຸກຢ່າງ ທັງໃຫ້ຢູ່ໃຫ້ກິນ ທັງເງິນທັງຄຳເນາະ ທັງເຂົ້າຕົ້ມຂະໜົມ ໃຫ້ເພິ່ນນັ້ນມີຄວາມສຸກຕະຫຼອດໄປ ໃຫ້ມີອາຍຸໝັ້ນຍືນເດີ. ສາທຸເນາະ. ຄວາມຮູ້ກໍບໍ່ຫຼາຍເນາະ ຄົນບໍ່ໄດ້ຮຽນ. ດຽວໃຫ້ນ້ອງໄປນອນພັກ. ໂອ້ຍ ໄມ່ສະບາຍ. ໃຫ້ນ້ອງສາວເພິ່ນໄປນອນພັກກ່ອນເນາະ. ໃຫ້ເພິ່ນຊິມບັກກ້ຽງເບິ່ງເດີ ແຊບ. ດຽວໄປ ດຽວແມ່ເຂົາກໍນັ້ນໃຫ້ກິນເອງ. ໂດຍ ນະ ຍັງຢາກອາຍ. ໃຊ່ ໃຊ່ ຄົນຫຼາຍອະ ຄົນຫຼາຍກໍອາຍເນາະ. ໄປ งั้ນກໍ ເຮົາກໍ ກັບແລ້ວ ກັບແລ້ວບໍ່? ໄປກ່ອນເດີແມ່. ກັບແລ້ວ ສະບາຍດີ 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 ເນາະ ໂດຍ ສະບາຍດີເດີ ທາງໄກ ທາງໄກ ແມ່ເພິ່ນຍິ້ມເນາະ ມາຮອດພີ້ເນາະ ໄປຖ່າຍຮູບ ພໍດີຈະມາຫານ້ອງມະນາວດ້ວຍ ພໍດີວັນນີ້ເຂົາໄປຕໍ່ຢາທີ່ຝັ່ງໄທ ຄັບ ໄອ້ເວົ້າ ກໍເລີຍບອກ ເອົ້າ ແມ່ດຽວຄືກັນ ຈັບມືໃຫ້ຖ່າຍຮູບ ຈັບພໍ່ນາ ມາ ປິ່ນມາເດີ ບອກໃຫ້ນ້ອງສາວຫັນມາແດ່ເດີແມ່ເດີ ໂອ້ຍ ມາພີ້ລູກຫຼານ ເຈົ້າຢາຍໆແດ່ເດີເງິນ ໂອ້ຍ ໂອ້ຍ ໜ້າມາ ຢາຍໆໃຫ້ນຳແດ່ເງິນ ຢາຍອອກໄດ້ບໍ່? ຢາຍໆອອກເງິນນະ ຢາຍອອກ ຊິເວົ້າ ຢາບ ມາ ໂອເຄ ໜຶ່ງ ສອງ ສາມ ດຽວມາບັດນີ້ ໜຶ່ງ ສອງ ສາມ ໂອ້ ນ້ອງສາບໍ່ດຽວເນາະ ນ້ອງສາດຽວມາພີ້ ດຽວແມ່ນະ ຕອນດຽວເບິ່ງໜ້າກ້ອງ ໂອເຄ ເອົາ ບັດນີ້ກໍຊິໄດ້ກັບປ່າເດີ ທັງແມ່ທັງນ້ອງສາເນາະ ໃຫ້ດີໃຫ້ເຊົາໄວໆເດີ ອອກມາຢ້ຽມມາຢາມ ໃຫ້ດີແຮງ ສຸຂະພາບເຂັ້ມແຂງເດີ ກັບປ່າເດີແມ່ເດີ ບັດນີ້ເດີ. ໂອເຄເນາະທຸກຄົນ ສຳລັບຄລິບນີ້ກໍແມ່ສະຫວ່າງຊິໄດ້ຂໍຈົບຄລິບລົງພຽງເທົ່ານີ້ກ່ອນເດີເນາະ ໄວ້ພົບພໍ້ກັນໃໝ່ໃນຄລິບໜ້າ. ສຳລັບຄລິບນີ້ກໍແມ່ສະຫວ່າງກໍຊິໄດ້ກ່າວຄຳວ່າ ສະບາຍດີ ສະບາຍດີເນາະ.